ܐܕܝܘܡ ܗܘܝܐ ܝܠܗ ܚܕܒܫܒܐ ܩܕܡܝܐ ܕܨܘܡܐ. ܨܘܡܐ ܡܪܢܝܐ ܝܠܗ، ܨܘܡܐ ܕܡܪܢ ܝܫܘܥ ܡܫܝܚܐ، ܨܘܡܐ ܩܢܘܢܝܐ ܝܠܗ، ܨܘܡܐ ܕ50 ܝܠܗ، ܨܘܡܐ ܕܥܕܬܐ ܝܠܗ، ܨܘܡܐ ܝܠܗ إعلان، ܝܠܗ ܡܕܥܬܐ ܩܕ ܝܠܗ ܨܘܡܐ. ܟܠܗ ܥܕܬܐ ܘܠܝܬܐ ܝܠܗ ܩܕ ܨܝܡܐ. ܘܨܘܡܐ ܒܡܥܢܝܐ ܕܝܗ ܝܠܗ ܩܛܥܬܐ، ܝܠܗ ܟܠܝܬܐ، ܝܠܗ ܪܚܩܬܐ، ܝܠܗ ܡܦܨܝܬܐ ܕܓܢܐ ܡܢ ܟܠ ܚܕ ܡܢܕܝ ܕܟܐ ܡܪܚܩ ܠܢ ܡܢ ܐܠܗܐ، ܡܢ ܟܠ ܚܕ ܡܢܕܝ ܕܡܢܒܠ ܠܗ ܪܘܚܐ ܕܝܢ. ܩܐ ܗܕܟ ܨܘܡܐ ܝܠܗ ܪܚܩܬܐ ܡܢ ܡܢܕܝܢ̈ܐ ܕܡܢܦܠܝ ܠܢ، ܪܘܚܐ ܕܝܢ ܡܢܒܠܝ ܠܗ، ܘܩܪܒܬܐ ܠܐܠܗܐ، ܝܠܗ ܬܝܒܘܬܐ، ܝܠܗ ܕܝܪܬܐ ܠܟܣ ܡܪܝܐ ܐܠܗܐ. ܩܡܘܕܝ ܓܪܓ ܨܝܡܚ؟ ܐܝܟ ܡܫܝܚܝ̈ܐ ܓܪܓ ܨܝܡܚ. ܘܐܗܐ ܚܒܪܐ ܕܓܪܓ، يجب، ܚܕܟܐ ܠܐ ܝܠܗ ܡܢ ܝܘܠܦܢܐ ܕܒܒܢ ܕܫܡܝܐ. ܐܢܐ ܪܒܐ ܬܘܚܡܢܝ ܩܕ ܐܡܪܢ ܐܘܐ ܚܒܪܐ ܩܐ ܕܝܘܟܘܢ ܓܪܓ. ܓܘ ܡܫܝܚܝܘܬܐ ܐܝܟ ܝܘܠܦܢܐ ܕܐܠܗܐ ܕܝܠܗ ܒܪܝܢ ܚܐܪ̈ܐ، ܕܝܠܗ ܒܪܝܐ ܐܚܪܩ ܩܐ ܕܝܢ، ܠܐ ܡܦܠܚ ܐܗܐ ܚܒܪܐ ܕܓܪܓ. ܫܒܝܩܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ ܟܠ ܚܒܪܐ ܚܙܝܐ ܕܝܗ. ܐܝܢܐ ܐܠܗܐ ܐܢܐ ܡܘܦܠܚܐ ܡܢܢ ܐܗܐ ܚܒܪܐ ܕܓܪܓ، ܝܥܢܝ must، يجب، ܠܐ ܝܢܐ ܦܠܚܐ ܓܘ ܚܛܝܬܐ. ܐܝܢܐ ܐܠܗܐ ܒܪܝܢ ܝܢܐ ܒܨܠܡܗ ܘܕܡܝܬܗ ܩܕ ܗܘܝܬ ܠܢ ܚܐܪܘܬܐ ܕܡܓܒܚ ܡܘܕܝ ܝܠܗ ܨܦܝܝ، ܡܘܕܝ ܝܠܗ ܚܪܒܐ. ܐܝܟ ܡܫܝܚܝ̈ܐ ܓܪܓ ܐܡܪܚ ܩܡܘ ܘܠܝܬܐ ܝܠܗ ܐܠܢ ܩܕ ܐܚܢܢ ܨܝܡܚ. ܐܢ ܐܡܪܚ ܩܡܘ ܘܠܝܬܐ ܝܠܗ ܨܝܡܚ، ܐܝܬܠܢ ܚܕ ܓܘܘܒ ܥܝܕܝܐ ܝܢ تقليد، traditional ܐܝܬܠܢ ܐܚܢܢ، ܚܕܟܡܐ ܡܢܢ ܒܐܡܪܝ ܩܐ ܕܝܢ، ܣܒܒ ܨܘܡܐ ܝܠܗ ܐܢܢܩܝܐ، ܚܕ ܐܚܪܢܐ ܒܬ ܐܡܪ ܡܫܝܚܐ ܨܝܡ ܠܗ، ܚܕ ܐܚܪܢܐ ܒܐܡܪ ܥܕܬܐ ܨܝܡ ܠܗ، ܚܕ ܐܚܪܢܐ ܒܐܡܪ ܥܕܢܐ ܕܨܘܡܐ ܝܠܗ، ܐܢܝ ܟܠܝܗܝ ܝܢܐ ܚܕ ܦܨܠܐ ܕܘܙ. ܐܝܢܐ ܓܪܓ ܦܪܩܚ ܡܢ ܕܐܗܐ ܬܚܡܢܬܐ تقليدي، ܐܗܐ فكر، ܐܗܐ ܬܚܡܢܬܐ ܥܬܝܩܬܐ ܒܘܬ ܨܘܡܐ ܕܐܝܬܠܢ ܐܚܢܢ ܒܢܘܢ̈ܐ ܘܒܢܬ̈ܐ ܕܠܐ ܝܠܗ ܡܘܕܒܩܬܐ ܡܢ ܝܘܠܦܢܐ ܕܐܒܗ̈ܬܐ ܕܝܢ. ܐܒܗ̈ܬܐ ܝܘܠܦܢܐ ܕܟܬܒܐ ܩܕܝܫܐ ܘܝܘܠܦܢܐ ܕܛܟܣܐ ܕܥܕܬܐ ܕܝܢ ܕܠܐ ܝܠܗ ܡܘܕܒܩܬܐ. ܟܣܠܢ ܦܝܫܬܐ ܝܠܗ ܐܚܟܝ ܨܘܡܐ ܝܠܗ ܚܕ ܡܐܟܘܠܬܐ، ܚܕ ܪܫܐ ܐܬܝܐ ܝܠܗ ܐܕܝܐ ܨܘܡܐ ܝܠܗ، ܐܕܝܐ ܠܐ ܐܟܠܢ ܠܐ ܫܬܢ. ܨܘܡܐ ܐܚܢܢ، ܐܗܐ مفهوم تقليدي ܕܐܝܬܠܢ ܕܝܠܗ ܓܘ ܪܫܐ ܕܒܢܘܢ̈ܐ ܘܒܢܬ̈ܢ ܕܝܠܗ ܚܟܝܡܐ ܐܚܟܝ ܒܡܐܟܘܠܬܐ، ܓܪܓ ܫܡܛܚ ܠܗ ܒܝܘܠܦܢܐ. ܓܪܓ ܦܪܩܚ ܒܝܗ ܒܝܕܥܬܐ ܕܫܪܪܐ، ܕܪܝܬܐ ܕܚܩܘܬܐ ܕܨܘܡܐ ܡܘܕܝ ܝܠܗ. ܐܚܢܢ ܩܕ ܡܨܚ ܫܡܛܚ ܠܗ ܐܗܐ ܬܚܡܢܬܐ ܕܝܘܚ ܐܣܝܪ̈ܐ ܐܚܟܝ ܒܡܐܟܘܠܬܐ، ܓܪܓ ܝܠܦܚ ܡܢ ܪܒܝ ܕܝܢ ܩܕܡܝܐ ܘܐܚܪܝܐ ܗܘ ܕܝܠܗ ܡܪܢ ܝܫܘܥ ܡܫܝܚܐ. ܐܕܝܘܡ ܓܘ ܐܘܢܓܠܝܘܢ ܩܪܐ ܠܢ ܩܕ ܡܪܢ ܥܕܢܐ ܕܦܝܫܠܗ ܥܡܝܕܐ، ܦܝܫܠܗ ܚܙܝܐ ܩܐ ܒܢܝ̈ ܝܣܪܝܠ، ܝܘܚܢܢ ܩܡ ܡܥܡܕ ܠܗ، ܘܒܬܪ ܕܝܗ ܩܡ ܦܠܛ ܠܗ ܒܚܝܠܐ ܕܪܘܚܐ ܕܩܘܕܫܐ ܠܒܪܝܐ، ܩܕ ܬܡܐ ܦܐܫ ܡܓܘܪܒܐ ܡܢ ܣܛܢܐ. ܘܗܪ ܗܕܟ ܚܝܘܬܐ ܕܡܪܢ ܒܚܙܚ ܠܗ ܟܠܗ ܝܠܗ ܚܕ ܝܘܠܦܢܐ ܩܐ ܚܝܘܬܐ ܕܝܢ. ܐܓܪܬܐ ܕܡܪܢ ܝܫܘܥ ܡܫܝܚܐ ܕܠܐ ܝܗܘܐ ܣܢܝܩܐ ܠܐ ܠܥܡܕܐ، ܠܐ ܝܗܘܐ ܣܢܝܩܐ ܠܐ ܠܨܘܡܐ، ܠܐ ܝܗܘܐ ܣܢܝܩܐ ܠܐ ܠܡܘܬܐ ܘܠܩܝܡܬܐ، ܠܐ ܝܗܘܐ ܣܢܝܩܐ ܠܐ ܠܓܘܢܓܪܐ، ܠܐ ܝܗܘܐ ܣܢܝܩܐ ܠܗܝܟ ܡܢܕܝ. ܐܓܪܬܐ ܕܝܗ ܝܠܗ ܩܕ ܡܕܥ ܠܢ ܩܕ ܐܢܬ ܝܐ ܡܫܝܚܝܐ ܕܝܘܬ ܥܡܝܕܐ، ܕܐܟܝ ܕܐܢܐ ܩܒܠ ܠܝ ܡܥܡܘܕܝܬܐ ܡܢ ܝܘܚܢܢ، ܘܦܠܛ ܠܝ ܠܒܪܝܐ ܡܨܘܠܐ ܠܝ ܘܨܝܡ ܠܝ، ܗܕܟ ܐܘܦ ܐܢܬ ܓܪܓ ܥܒܕܬ ܠܗ ܐܗܐ ܡܢܕܝ ܕܝܘܬ ܩܒܝܠܐ ܡܥܡܘܕܝܬܐ ܩܕܝܫܬܐ، ܕܐܝܬ ܐܠܘܟ ܐܗܐ ܡܘܢܝܛܐ، ܐܗܐ ܩܒܠܬܐ ܕܪܘܚܐ ܕܩܘܕܫܐ، ܐܗܐ ܡܬܒܬܐ ܒܫܘܦܐ ܕܒܢܘܢ̈ܐ، ܕܡܢ ܐܕܝܐ ܠܐ ܝܘܚ ܒܢܘܢ̈ܐ ܪ̈ܓܘܬܐ، ܐܠܐ ܝܘܚ ܒܢܘܢ̈ܐ ܚܐܪ̈ܐ، ܒܢܘܢ̈ܐ ܕܐܠܗܐ. ܡܠܘܦܐ ܝܠܗ ܩܐ ܕܝܢ ܡܪܢ ܩܕ ܐܕܝܐ ܕܩܒܠ ܠܘܟ ܗܘ ܪܘܚܐ ܕܩܘܕܫܐ، ܕܐܟܝ ܕܐܢܐ ܥܒܕ ܠܝ ܒܨܘܡܐ ܩܡ ܐܣܪܢ ܠܗ ܓܢܝ ܒܒܒܐ ܕܫܡܝܐ، ܗܕܟ ܐܘܦ ܐܢܬ ܓܪܓ ܐܣܪܬ ܠܗ ܓܢܘܟ ܒܒܒܐ ܕܫܡܝܐ، ܣܒܒ ܠܐ ܝܘܬ ܒܚܝܐ ܒܢܘܫܘܟ. ܣܒܒ ܝܘܬ ܩܒܝܠܐ ܪܘܚܐ ܕܩܘܕܫܐ، ܐܠܗܐ ܡܢܘܟ ܒܥܡܪܐ ܝܠܗ، ܐܠܗܐ ܒܥܐ ܩܕ ܐܘܦ ܒܝܗ ܓܫܩܬ ܘܨܠܬ ܘܛܠܒܬ ܡܢܗ ܘܗܘܬ ܩܘܪܒܐ ܐܠܗ. ܩܐ ܗܕܟ ܡܪܢ ܝܫܘܥ ܡܫܝܚܐ ܝܠܗ ܚܕ ܛܘܦܣܐ ܩܐ ܚܝܘܬܢ. ܡܢܕܝ ܕܥܒܝܕܐ ܠܗ ܝܠܗ ܐܘܪܚܐ. ܡܪܢ ܝܫܘܥ ܡܫܝܚܐ ܝܠܗ ܐܘܪܚܐ ܘܫܪܪܐ ܘܚܝ̈ܐ. ܬܐ ܡܘܕܝ ܝܘܚ ܒܐܡܪܐ ܐܘܪܚܐ؟ ܣܒܒ ܗܘ ܐܘܪܚܐ ܡܚܙܘܝܐ ܝܠܗ ܩܐ ܕܝܢ ܕܐܟܝ ܒܬ ܥܒܕܚ. ܬܐ ܡܘܕܝ ܝܘܚ ܒܐܡܪܐ ܫܪܪܐ؟ ܣܒܒ ܒܐܡܪܚ ܟܠ ܡܢܕܝ ܕܝܠܗ ܡܘܠܦܐ ܡܪܢ ܝܫܘܥ ܡܫܝܚܐ ܝܠܗ حقيقة ܒܘܬ ܒܒܐ ܕܫܡܝܐ ܘܒܘܬ ܚܝܘܬܢ ܕܐܗܐ ܥܠܡܐ ܘܚܝܘܬܐ ܕܐܬܝ، ܝܠܗ ܫܪܪܐ ܘܝܠܗ ܚܝ̈ܐ. ܣܒܒ ܚܝ̈ܐ ܝܠܗ، ܒܝܗ ܝܢܐ ܫܘܪܝܐ ܘܒܝܗ ܒܬ ܚܬܡܝ ܘܒܝܗ ܒܬ ܝܗܒܠ ܚܝܐ ܩܐ ܕܝܢ ܡܢ ܒܬܪ ܡܘܬܐ. ܩܐ ܗܕܟܐ ܡܫܝܚܐ ܝܠܗ مثل، ܝܠܗ ܐܘܪܚܐ ܩܐ ܕܝܢ. ܐܢܬ ܕܝܘܬ ܥܡܝܕܐ، ܓܪܓ ܥܒܕܬ ܡܢܕܝ ܕܡܫܝܚܐ ܡܠܘܦܐ ܝܠܗ ܩܐ ܕܝܢ. ܩܐ ܗܕܟܐ ܡܘܚܒ̈ܝ، ܐܕܝܐ ܐܝܬܠܢ ܐܚܢܢ ܪܘܚܐ ܕܩܘܕܫܐ ܒܥܡܪܐ ܝܠܗ ܓܘܢ، ܠܐ ܝܘܚ ܒܓܢܢ، ܐܕܝܐ ܝܘܚ ܪܘܚܢܝ̈ܐ ܘܦܓܪܢܝ̈ܐ. ܫܒܩܚ ܦܓܪܐ ܘܐܣܪܚ ܒܪܘܚܐ. ܣܒܒ ܡܘ؟ ܝܘܚ ܥܡܝܕܐ ܩܒܝܠܐ ܪܘܚܐ ܕܩܘܕܫܐ، ܐܝܬܠܢ ܒܒܐ ܓܘ ܫܡܝܐ. ܓܪܓ ܩܪܒܢܚ ܟܣܠܗ. ܪܘܚܢ ܒܛܠܒܐ ܝܠܗ. ܗܘ ܚܝܠܐ ܕܝܘܚ ܠܒܝܫܐ ܒܛܠܒܐ ܝܠܗ ܩܕ ܗܘܚ ܡܢ ܐܠܗܢ. ܐܝܢܐ ܦܓܪܢ ܡܟܠܘܝܐ ܝܠܗ. ܣܒܒ ܐܕܝܐ ܚܕ ܟܘܬܫܐ ܐܝܬܢ ܒܝܠ ܦܓܪܐ ܘܪܘܚܐ. ܒܝܠ ܐܕܝܐ ܝܬܝܒܚ ܠܐܟܐ، ܡܬܚܡܘܢܐ ܝܘܚ ܒܨܘܡܐ، ܩܘܕܡܐ ܒܐܡܪܚ، ܕܐܟܝ ܡܨܢ ܐܢܐ ܕܠܐ ܐܟܠܝܢ، ܕܐܟܝ ܐܢܐ ܡܨܢ ܕܠܐ ܦܠܢ ܡܢ، ܕܐܟܝ ܐܢܐ ܡܨܢ. ܐܗܐ ܝܠܗ ܦܠܫܐ ܕܣܛܢܐ. ܦܠܫܐ ܦܓܪܢܝܐ. ܕܐܟܝ ܡܨܬ ܐܢܬ ܟܠܬ ܕܐܢܝ ܥܕܢܬ̈ܐ 50 ܝܘܡܢ̈ܐ، ܠܐ ܐܟܠܬ ܒܣܪܐ ܘܠܐ ܐܟܠܬ ܡܐܟܘܠܝܬ̈ܐ ܒܣܝܡ̈ܐ، ܚܠܒܐ ܘܠܐ ܫܬܬ ܘܠܐ ܡܒܣܡܬ ܘܠܐ، ܐܢܝ ܟܠܗ ܝܠܗ ܦܠܫܐ ܡܢܢ ܩܕ ܡܘ؟ ܩܕ ܗܝ ܪܘܚܐ ܕܝܢ ܡܢܘܠܐ. ܐܕܝܘܡ ܝܠܗ ܥܕܢܐ ܩܕ ܐܡܪܚ ܩܐ ܕܗܘ ܩܠܐ ܕܓܪܫܢ ܝܠܗ ܠܦܓܪܐ، ܟܠܝ، ܠܐ ܝܠܗ ܥܕܢܘܟ. ܐܢܐ ܝܘܢ ܒܪܘܢܐ ܕܐܠܗܐ، ܐܢܐ ܝܘܢ ܒܪܬܐ ܕܐܠܗܐ، ܐܢܐ ܐܝܬܠܝ ܪܘܚܐ ܩܕܝܫܐ ܒܛܠܒܐ ܝܠܗ ܡܢܝ ܩܕ ܐܣܪܢܗ ܓܢܝ ܒܒܒܐ ܕܫܡܝܐ. ܩܐ ܗܕܟ ܓܘ ܕܐܘܐ ܥܕܢܐ ܕܨܘܡܐ ܝܠܗ ܩܕ ܚܝܠܢܚ ܪܘܚܢ. ܐܘܦ ܙܐ ܐܝܬܠܢ ܚܛܝܬܐ، ܦܓܪܢ ܡܘܚܛܐ ܝܠܗ ܩܐ ܕܝܢ. ܦܓܪܢ ܟܠ ܥܕܢܐ ܡܥܒܪܢ ܝܠܗ ܓܘ ܕܐܗܐ ܚܛܝܬܐ ܘܓܘ ܕܐܗܐ ܦܘܠܚܢܐ ܕܠܐ ܝܢܐ ܡܢܨܘܝܢ̈ܐ ܕܐܠܗܐ. ܐܕܝܘܡ ܝܠܗ ܥܕܢܐ ܩܕ ܐܢܐ ܥܒܕܢ توبة. ܝܠܗ ܥܕܢܐ ܕܕܥܪܢ ܠܟܣ ܐܠܗܐ. ܝܠܗ ܥܕܢܐ ܩܕ ܐܢܐ ܐܡܪܢ ܝܐ ܐܠܗܐ ܐܬܐ ܠܝ ܒܚܛܝܬܝ ܠܟܣܠܘܟ ܒܨܝܡܐ، ܐܚܪܢܐ ܡܢܕܪܫ ܠܐ ܕܥܪܢ ܠܕܗܘ ܦܘܠܚܢܐ ܕܝܘܢ ܥܒܝܕܐ ܥܬܝܩܐ. ܝܐ ܡܪܝ ܩܒܘܠ ܠܗ ܡܢܝ. ܐܕܝܐ ܝܠܗ ܬܘܒܬܐ، توبة ܝܥܢܝ رجوع، ܕܥܪܬܐ ܠܟܣ ܐܠܗܐ. ܐܗܐ ܝܠܗ ܨܘܡܐ. ܐܝܬ ܚܙܝܐ ܝܬܘܢ ܠܗ ܦܓܪܝܢ ܟܠ ܥܕܢܐ ܝܠܗ ܓܘ ܫܟ، ܗܘܢܢ ܝܠܗ ܓܘ ܫܟ، ܬܚܡܢܬܢ ܝܠܗ ܓܘ ܫܟ. ܐܝܬ ܐܠܗܐ ܠܝܬ ܐܠܗܐ، ܐܝܬ ܕܘܙ ܝܘܬ ܒܥܒܕܐ ܐܢ ܓܠܛ ܝܘܬ ܒܥܒܕܐ، ܡܨܠܘܝܐ ܝܘܬ ܩܐ ܡܢܝ ܝܘܬ ܡܨܠܘܝܐ، ܡܠܘܦܐ ܝܘܬ ܒܪܘܢܘܟ ܒܪܬܘܟ، ܐܝܬ ܐܠܗܐ، ܡܢܝ ܒܐܡܪܐ ܩܐ ܕܝܘܟ. ܐܗܐ ܟܠܗ ܝܢܐ ܬܚܡܢܝܬ̈ܐ ܕܣܛܢܐ، ܐܗܐ ܟܠܗ ܝܢܐ ܬܚܡܢܝܬ̈ܐ ܕܒܝܫܐ. ܕܚܙܐ ܠܘܟ ܫܡܥ ܠܘܟܘܢ ܐܕܝܘܡ ܝܘܡܐ ܓܘ ܚܕܬܐ ܕܐܟܝ ܡܘܠܦ ܠܗ ܩܐ ܕܝܢ ܡܟܪܙܢܐ ܝܢ ܡܫܚܕܢܐ ܡܬܝ ܕܐܡܝܪܗ ܬܠܬܐ ܓܗ̈ܐ ܩܡ ܓܪܒ ܠܗ ܩܐ ܡܪܢ ܒܡܐܟܘܠܬܐ، ܒܕܘܠܬܐ ܘܒܫܘܠܛܢܐ، ܒܓܪܒܬܐ ܕܐܠܗܐ. ܓܘܪܒ ܠܗ ܩܐ ܡܢܝ؟ ܩܐ ܡܪܢ ܝܫܘܥ ܡܫܝܚܐ، ܚܝܠܢܐ ܒܪܘܚܐ. ܨܝܡ ܠܗ، ܡܠܘܦܐ ܒܐܡܪܐ ܩܐ ܕܝܢ ܗܕܟܐ ܐܢ ܨܝܡܝܬܘܢ، ܗܕܟܐ ܒܬ ܩܪܡܝܬܘܢ ܣܛܢܐ، ܕܐܟܝ ܕܨܝܡ ܠܝ ܐܢܐ. ܗܝ ܩܡ ܓܘܪܒ ܠܗ ܩܐ ܡܪܢ، ܓܘܪܒ ܠܗ ܥܕܢܐ ܕܟܦܢ ܠܗ. ܦܓܪܐ ܕܝܗ ܟܦܢ ܠܗ. ܐܬܐ ܠܗ ܩܡ ܓܪܒ ܠܗ، ܐܝܢܐ ܡܪܢ ܝܗܘܐ ܚܝܠܢܐ ܒܪܘܚܐ، ܝܗܘܐ ܟܠܝܐ ܓܘ ܨܘܡܐ، ܝܗܘܐ ܟܠܝܐ ܡܢ ܒܒܐ، ܡܠܘܦܐ ܝܠܗ ܩܐ ܕܝܢ، ܗܕܟܐ ܒܬ ܗܘܝܬܘܢ ܚܝܠܢ̈ܐ. ܥܕܢܐ ܕܐܬܐ ܫܟ ܣܢܝܩܐ ܝܘܚ ܨܘܡܐ ܩܕ ܚܝܚ ܡܢ ܒܒܢ ܕܫܡܝܐ. ܐܘܦ ܙܐ ܡܘܚܒ̈ܝ ܝܠܗ ܩܕ ܟܠܚ ܓܘ ܪܘܚܢܝܘܬܐ، ܠܐ ܐܚܟܝ ܡܬܚܪܚ ܦܓܪܢ. ܩܠܐ ܕܐܠܗܐ، ܥܕܢܐ ܕܗܡܫܐ ܗܘܚ ܒܦܓܪܐ ܒܚܝܐ، ܟܠ ܥܕܢܐ ܡܢܕܝ ܡܘ ܡܒܫܠܚ، ܡܘ ܒܐܟܠܚ، ܡܘ ܒܠܒܫܚ، ܡܘ ܒܥܒܕܚ، ܡܢܕܝ ܕܝܠܗ ܦܓܪܐ ܘܕܐܟܝ ܒܟܦܫܚ ܘܒܥܒܕܚ، ܗܡܫܐ ܬܚܡܢܬܢ ܝܠܗ ܒܦܓܪܐ، ܪܘܚܢ ܒܢܘܠܐ ܝܠܗ. ܩܠܐ ܕܐܠܗܐ ܠܐ ܝܘܚ ܒܫܡܥܐ ܓܘ ܨܕܪܢ. ܗܘ ܐܢܫܐ ܕܠܐ ܫܡܥ ܠܗ ܩܠܐ ܕܐܠܗܐ ܓܘ ܨܕܪܐ ܕܝܗ ܡܠܦ ܩܐ ܕܝܗ ܩܕ ܐܗܐ ܝܠܗ ܓܠܛܐ، ܐܗܐ ܝܠܗ ܕܘܙ، ܗܘ ܐܢܫܐ ܡܓܕ ܣܢܝܩܐ ܝܠܗ ܕܫܡܥ ܠܗ ܗܘ ܩܠܐ ܒܕܐܗܐ ܥܕܢܐ ܕܨܘܡܐ. ܩܠܐ ܕܐܠܗܐ ܓܘܢ ܝܠܗ، ܥܒܕ ܠܘܟ ܓܠܛܐ، ܬܘܒ. ܐܗܐ ܡܢܕܝ ܗܡܙܡܢ ܗܘܡܙܡܐ ܠܘܟ ܠܐ ܝܠܗ ܕܘܙ، ܐܗܐ ܝܠܗ ܩܠܐ ܕܐܠܗܐ. ܗܝ ܥܕܢܐ ܕܠܐ ܫܡܥܚ ܠܗ ܐܘܐ ܩܠܐ ܬܠܡܕ ܠܢ ܓܘܢ، ܗܝ ܥܕܢܐ ܡܓܕ ܝܘܚ ܣܢܝܩܐ ܠܨܘܡܐ. ܐܝܢܐ ܐܚܢܢ ܟܠܗ ܫܢܬܐ ܝܘܚ ܡܥܒܪ ܠܗ ܒܦܓܪܐ، ܟܡܐ ܣܢܝܩܐ ܝܘܚ ܐܕܝܐ ܩܕ ܐܘܐ ܩܠܐ ܕܐܠܗܐ ܫܡܥܚ ܠܗ ܡܢܕܪܫ. ܐܗܐ ܝܠܗ ܕܘܙ، ܐܗܐ ܝܠܗ ܓܠܛܐ. ܐܟܐ ܩܘ ܘܐܟܐ ܬܘܒ. ܐܟܐ ܦܠܘܚ، ܐܟܐ ܪܚܘܩ. ܐܟܐ، ܐܗܐ ܝܠܗ ܨܘܡܐ، ܐܗܐ ܝܠܗ ܨܘܡܐ ܩܕ ܫܡܥܬ ܠܗ ܩܠܐ ܕܐܠܗܐ ܓܘ ܨܕܪܘܟ ܘܫܡܥܬ ܩܕ ܐܠܗܐ ܡܠܘܦܘܟ ܝܠܗ ܩܕ ܡܕܥܪܘܟ ܠܟܣܠܗ. ܡܢܕܪܫ، ܐܚܢܢ ܝܘܚ ܫܟܠܐ ܕܐܠܗܐ، ܝܘܚ ܫܡܝܛܐ ܩܐ ܕܗܘ صورة، ܩܐ ܕܗܘ ܫܟܠܐ ܕܐܠܗܐ. ܐܚܢܢ ܝܘܚ ܒܨܠܡܐ ܘܕܡܝܬܐ ܕܐܠܗܐ. ܐܕܝܘܡ ܝܘܡܐ ܝܠܗ ܩܕ ܡܘ، ܩܕ ܡܕܥܪܚ ܠܗ ܗܘ ܫܘܦܐ، ܗܘ ܚܝܠܐ ܕܐܠܗܐ ܕܝܠܗ ܝܗܒܐ ܩܐ ܕܝܢ، ܗܘ ܒܣܝܡܘܬܐ ܕܐܠܗܐ، ܗܝ نعمة ܕܩܡ ܝܗܒܠ ܠܗ، ܩܡ ܡܕܡܝ ܠܢ ܐܠܗ. ܐܕܝܘܡ ܝܠܗ ܝܘܡܐ ܩܕ ܕܥܪܚ ܠܕܗܘ ܐܢܫܐ، ܒܡܐܟܘܠܬܢ، ܒܬܚܡܢܝܬܢ، ܒܠܒܢ، ܒܚܘܫܒܢ، ܒܟܠ ܚܕ ܡܢܕܝ. ܐܗܐ ܝܠܗ ܨܘܡܐ. ܐܕܝܘܡ ܝܘܡܐ ܒܐܡܪܚ ܩܐ ܕܝܢ، ܩܡܘܕܝ ܝܠܗ ܘܠܝܬܐ ܩܕ ܨܝܡܚ؟ ܣܒܒ ܡܘ؟ ܣܒܒ ܩܕ ܚܝܠܢܚ ܠܗ ܪܘܚܢ. ܗܘ ܕܐܡܪ، ܚܫܒ ܓܘ ܓܢܗ، ܘܐܡܪ ܩܐ ܓܢܗ، ܩܕ ܨܘܡܐ ܠܐ ܝܠܗ ܐܢܢܩܝܐ. ܐܢ ܚܫܒܬ ܠܗ، ܐܢ ܚܫܒܚ ܠܗ ܠܐ ܝܠܗ ܐܢܢܩܝܐ، ܝܘܚ ܒܘܫ ܨܦܝܝ ܡܢ ܡܪܢ ܝܫܘܥ ܡܫܝܚܐ. ܚܣ ܠܝ. ܡܪܢ ܨܝܡ ܠܗ. ܗܘ ܐܢܫܐ ܕܒܚܫܒܐ ܝܠܗ ܩܐ ܓܢܗ ܠܝܬ ܠܗ ܚܛܝܬܐ، ܠܐ ܨܠܐ ܘܠܐ ܨܐܡ. ܗܘ ܐܢܫܐ ܕܒܚܫܒܐ ܝܠܗ ܩܕ ܠܐ ܝܠܗ ܣܢܝܩܐ ܠܐܠܗܐ، ܠܐ ܨܠܐ ܘܠܐ ܨܐܡ. ܗܘ ܒܪܢܫܐ ܕܚܫܒ ܠܐ ܝܘܢ ܣܢܝܩܐ ܠܦܘܪܩܢܐ، ܠܐ ܨܐܡ ܘܠܐ ܡܨܠܐ. ܗܘ ܐܢܫܐ ܕܐܡܪܐ ܝܠܗ ܠܐ ܝܘܢ ܣܢܝܩܐ ܠܗܝܡܢܘܬܐ ܒܐܠܗܐ، ܠܐ ܨܐܡ ܘܠܐ ܨܠܐ. ܣܒܒ ܡܘ؟ ܣܒܒ ܩܡܘ ܨܠܘܝܐ ܘܨܝܡܐ؟ ܐܢ ܐܢܬ ܚܫܒܬ ܓܢܘܟ ܒܘܫ ܙܘܕܐ ܡܢ ܡܫܝܚܐ، ܚܣ ܠܝ. ܘܐܢ ܐܢܬ ܚܫܒܬ ܦܘܪܩܢܐ ܩܐ ܡܘܕܝ ܝܠܗ ܠܝܬܢ، ܠܐ ܨܘܡ ܠܐ ܨܠܝ. ܐܝܢܐ ܐܢ ܐܢܬ ܒܥܝܬ ܗܡܢܬ ܩܕ ܡܫܝܚܐ ܝܠܗ ܪܒܝ ܕܝܢ ܓܘܪܐ ܘܩܕܡܝܐ، ܨܝܡ ܠܗ ܓܪܓ ܨܝܡܢ، ܓܪܓ ܨܝܡܚ. ܐܝܢܐ ܐܢ ܐܢܬ ܘܐܢܐ ܚܫܒܚ ܩܐ ܓܢܢ ܩܕ ܣܢܝܩܐ ܝܘܚ ܠܦܘܪܩܢܐ، ܗܡܘܢܐ ܝܘܚ ܩܕ ܒܥܝܚ ܐܝܬ ܐܠܗܐ، ܗܡܘܢܐ ܝܘܚ ܒܥܝܚ ܩܪܒܢܚ ܐܠܗ، ܘܠܝܬܐ ܝܠܗ ܓܪܓ ܨܝܡܚ. ܣܒܒ ܨܘܡܐ ܝܠܗ ܥܕܢܐ ܕܕܥܪܚ ܠܟܣ ܐܠܗܐ. ܨܘܡܐ ܝܠܗ ܥܕܢܐ ܕܝܕܥܚ ܠܗ ܓܢܢ ܐܚܢܢ ܡܢܝ ܝܘܚ. ܐܚܢܢ ܝܘܚ ܙܒܝܢ̈ܐ ܒܕܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܗܘ ܕܝܠܗ ܙܒܝܢܐ ܒܕܡܐ ܘܦܓܪܐ ܕܡܪܢ ܝܫܘܥ ܡܫܝܚܐ، ܗܘ ܐܢܫܐ ܟܠ ܥܕܢܐ ܝܠܗ ܓܘ ܓܘܪܒܐ. ܗܘ ܐܢܫܐ ܟܠ ܥܕܢܐ ܕܐܟܝ ܕܡܪܢ ܝܫܘܥ ܡܫܝܚܐ ܩܡ ܦܝܫ ܠܗ ܓܘܪܒܐ ܬܠܬܐ ܓܗ̈ܐ ܘܐܘܢ ܒܪܘܢܐ ܕܐܠܗܐ ܚܝܐ، ܐܘܦ ܐܕܝܘܡ ܝܘܡܐ ܐܢܬ ܐܗܐ ܪܘܚܐ ܝܘܬ ܩܒܝܠܐ، ܟܠ ܥܕܢܐ ܝܘܬ ܓܘ ܓܘܪܒܐ. ܟܠ ܥܕܢܐ ܝܘܚ ܓܘ ܡܪܚܩܬܐ، ܓܘ ܢܦܠܬܐ، ܟܠ ܥܕܢܐ، ܟܠ ܚܕ ܡܢܢ ܨܚܨܐ ܚܝܘܬܗ، ܘܚܙܐ ܚܝܘܬܐ ܕܝܗ، ܡܘܕܝ ܝܠܗ ܦܠܝܚܐ ܐܝܟ ܒܪܘܢܐ ܕܐܠܗܐ، ܘܚܙܐ ܠܗ ܪܒܐ ܪܚܩܐ. ܩܐ ܗܕܟ ܐܕܝܘܡ ܝܠܗ ܥܕܢܐ ܨܘܡܐ ܘܨܠܘܬܐ، ܥܕܢܐ ܕܕܥܪܬܐ ܠܒܒܢ ܕܫܡܝܐ. ܡܘܚܒ̈ܝ، ܥܕܢܐ ܕܐܝܬܠܢ ܦܘܪܣܬ، ܥܕܢܐ ܕܐܝܬܠܢ ܥܕܢܐ، ܐܠܗܐ ܩܡ ܡܝܬܐ ܠܗ ܦܝܫܬܐ ܒܪܫܢ ܐܘܐ ܨܘܡܐ، ܝܠܗ ܨܝܡܚ ܠܗ ܒܚܕ ܠܒܐ ܕܟܝܐ، ܘܨܝܡܚ ܠܗ ܒܚܕܐ ܢܝܬܐ ܨܦܝܬܐ، ܘܒܚܕ ܟܘܬܫܐ، ܘܚܕ ܦܠܫܐ، ܘܚܕ نضال، ܘܚܕ ܐܓܘܢܐ ܓܘܪܐ، ܕܪܩܘܒܠ ܫܗܘܬܝܬ̈ܐ ܕܦܓܪܐ، ܕܪܩܘܒܠ ܕܐܗܐ ܥܠܡܐ ܕܡܢܦܘܠܐ ܝܠܗ ܩܐ ܕܝܢ. ܐܕܝܘܡ ܝܠܗ ܦܘܪܣܬ. ܐܠܗܐ ܡܘܪܝܟ ܠܗ ܒܝܢܝ ܩܡ ܝܗܒܠܢ ܚܝ̈ܐ، ܩܕ ܚܝܚ ܠܗ ܐܘܦ ܗܘ ܨܘܡܐ، ܘܕܥܪܚ ܟܣ ܒܒܢ ܕܫܡܝܐ. ܐܗܐ ܦܘܪܣܬ ܠܐ ܟܠ ܥܕܢܐ ܐܬܝܐ. ܠܐ ܟܠ ܥܕܢܐ ܐܬܝܐ. ܗܠܒܬ ܡܫܝܚܝܐ ܡܨܐ ܨܐܡ ܟܠ ܥܕܢܐ، ܟܠ ܣܥܬ ܕܒܥܐ. ܐܝܢܐ ܐܕܝܘܡ ܟܠܢ ܒܥܝܚ ܥܕܬܐ، ܐܝܟ ܚܕ ܠܒܐ ܘܚܕ ܪܙܝܐ ܘܚܕ ܨܒܝܢܐ، ܐܝܟܐ ܝܠܗ ܩܕ ܟܠܗ ܒܝܬܘܬܐ ܨܝܡܐ ܩܐ ܒܒܐ ܘܚܙܐ ܠܗܘܢ ܟܠܗ ܒܚܕ ܠܒܐ ܘܒܚܕ ܨܒܝܢܐ ܘܚܕ ܒܥܘܬܐ ܘܐܝܟܐ ܝܠܗ ܟܠ ܚܕ ܒܓܢܗ ܚܕ ܢܦܫܐ. ܬܪܘܝܗܝ ܒܫܡܥ ܠܗܘܢ ܐܠܗܐ. ܐܝܢܐ ܐܕܝܘܡ ܝܘܚ ܓܘ ܚܕܘܬܐ، ܓܘ ܨܘܡܐ ܕܥܕܬܐ، ܨܘܡܐ ܕܟܠܢ ܡܚܕܕܐ ܕܥܪܚ ܟܣ ܒܒܢ ܕܫܡܝܐ. ܟܠܢ، ܠܐ ܐܘܐ ܘܐܘܐ ܘܐܚܟܝ، ܟܠܢ ܦܬܠܚ ܒܠܢ ܠܒܒܢ ܕܫܡܝܐ، ܐܡܪܚ ܝܐ ܡܪܢ ܐܚܢܢ ܕܝܘܚ ܥܕܬܐ ܕܝܘܟ، ܒܐܬܝܐ ܝܘܚ ܠܟܣܠܘܟ ܒܚܛܝܬ̈ܢ، ܩܒܘܠ ܠܢ ܘܦܚܠ ܠܢ ܘܒܒܐ ܟܐ ܦܚܠ. ܐܝܟ ܕܐܡܝܪܝ ܒܫܘܪܝܐ ܒܬ ܚܬܡܢ ܗܡܙܡܢ ܕܝܝ ܒܕܐܗܐ، ܒܒܢ ܕܫܡܝܐ ܠܐ ܡܬܒ ܚܝܠܐ ܐܠܝ ܘܐܠܘܟ. ܒܐܡܪܐ ܝܠܗ ܩܐ ܕܝܢ، ܐܘܐ ܝܠܗ ܨܦܝܝ، ܐܘܐ ܥܒܕܬ ܠܗ، ܐܘܐ ܠܐ ܥܒܕܬ ܠܗ، ܐܘܐ ܦܠܚܬ ܠܗ، ܐܘܐ ܠܐ ܦܠܚܬ ܠܗ. ܗܘ ܒܪܘܢܐ ܘܒܪܬܐ ܕܝܢܐ ܡܨܝܬܢ̈ܐ ܕܝܢܐ ܡܗܘܡܢ̈ܐ ܫܡܥܝ ܠܒܒܝܗܝ. ܠܐ ܒܙܕܘܥܬܐ، ܐܠܐ ܫܡܥܝ ܩܕ ܗܡܢܝ ܩܕ ܐܘܐ ܝܠܗ ܦܪܘܩܝܗܝ، ܐܘܐ ܟܐ ܡܚܒ ܠܗܝ. ܐܠܗܐ ܠܐ ܕܪܐ ܚܝܠܐ ܐܠܢ، ܐܠܐ ܟܐ ܡܚܒ ܠܢ. ܐܠܗܐ ܩܒܠ ܨܘܡܐ ܘܨܠܘܬܐ ܕܟܠܢ ܡܘܚܒ̈ܝ، ܛܠܒܚ ܡܢ ܡܪܢ ܝܫܘܥ ܡܫܝܚܐ ܕܡܚܕܐ ܠܢ ܡܦܨܚ ܠܢ، ܕܡܓܕ ܗܘܚ ܚܫܝܚ̈ܐ، ܕܦܝܫܚ ܩܪܝܐ ܨܠܡܐ ܘܕܡܝܬܐ ܕܒܒܢ ܕܫܡܝܐ. ܕܥܪܚ ܕܗܘ ܐܢܫܐ ܩܕܡܝܐ ܕܝܠܗ ܨܠܡܐ ܘܕܡܝܬܐ ܡܢ ܩܕܡ ܢܦܠܚ ܓܘ ܚܛܝܬܐ. ܟܠ ܚܕ ܡܢܕܝ ܡܪܚܩ ܠܢ ܕܗܘܚ ܨܠܡܐ ܘܕܡܝܬܐ ܕܐܠܗܐ ܓܪܓ ܡܢܗ ܨܝܡܚ. ܐܠܗܐ ܒܪܟ ܩܐ ܟܠܘܟܘܢ. ܐܡܝܢ.